መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ከፎ ህሌኩም? ለእግል ዮም ድሉይ ለህለ አክባር እግል ልትቀደም ቱ። ዲብሊ ዲብ አክባር ምስልኩም ለጸንሕ አሚን ሀይሌ። ከሰልፍ ኩሉ አርእስ አክባር። ዮም እብለ ገብአ መርመራታት አርበዕ ምዋጥን ኮሮና ቫይረስ ጸንሐቶም። እት ከረን ድራሰት እብ ጅንስ ለሔሳ እግል ልግበእ መትፋቀድ ቀርበ። ዲብ ምዴርየት ጸሮና 2500 ሸትል ዕጨይ ትሸተለ። እስራኤል ወሱርያ ዲብ ሕድ ህጁማት ሚሳይል ወደያ። ዲብ አምሪካ ዝሃይፍ ለትሓበረ ዲቡ ሞጅ ኢዳ ጀራ። ዲብ ሽቅል ተዕዲን ጅምሁርየት ኮንጎ ለጀረ ክስሐ ዔማት ማይ ከሳር አጅራ። ምን አርእስ አክባር እት ተፋሲል አክባር። ሐብሬ ምን ውዛረት ዓፍየት። ዮም ዲብ መራክዝ ክልኩል አቅሊም ምግብ ወዐንሰባ እብ ለገብአ ናይ ላቦራቶሪ መርመራታት አርበዕ ምዋጥን እብ ኮሮና ቫይረስ ክምሰል ሐመው ተአከደ። ህቶም ህዬ ሰለስ ዲብ አስመረ አቅሊም ምግብ፣ ኦሮት ህዬ ዲብ ዐድ ተከሌዛን አቅሊም ዐንሰባ ክልኩላም ለጸንሐው ቶም። እሊ ክእነ እት ሀላ፣ ኮሮና ቫይረስ እንደ ጸንሐ ዲቡ ዲብ እስብዳልያት አቅሊም ምግብ እንደ ትረግደ መራዐየት ሕክምና ትገብእሉ ለጸንሐ ኦሮት ምዋጥን እንደ ሐያ ትሳርሐ። እብ አሳስ እሊ፣ እብ ዓመት ዐደድለ እብ ኮሮና ቫይረስ ለሐመው ምዋጥኒን፣ አስክ እለ ዮም 6646 ባጽሕ ህለ። 6595 ምን እሎም እንደ ሐየው ለትሳርሐው፣ 38 እብ ሞት ለትፈንተው፣ 13 ህዬ ልሳዕ ዲብ እስብዳልያት ለህለው ቶም። ውዛረት ዓፍየት፣ 3 ሴፕተምበር ሰነት 2021። ድራሳት እብ ጅንስ ለሔሰ እግል ልግበእ ስታቲባት እግል ልታብዖ መትፋቀድ ቀርበ። ተፋሲሉ ምን መንሱራ ዑስማን። ድራሰት እብ ጅንስ እግል አትሓየሶቱ፣ ኩሉ በራምጅ ድሩስ እብ ስታት እንደ ትመረሐ ዲብ ፍዕል እግል ልውዓል ክም ወጅብ፣ ወራታት ሰነት ድራሰት 2020 2021 ዲብ ምዴርየት ከረን እግል ጌመሞት፣ እት ዮም 26 ወ27 ኦጎስት ዲብ መዲነት ከረን ዲብ ለገብአ እጅትማዕ ትሸርሐ። ዲብላ በቃዐት ድሩስ እግል አከዶት እብ ሕበር ንክደም እት ሐንቴላ ትብል ስቅራት ለገብአ ጌማም፣ መስኡል መክተብ ድራሰት ዲብ ምዴርየት ከረን አሰይድ ዮሴፍ ዑቅበስላሴ፣ ለዐቢ ወምህም ላቱ ወቀይ፣ ዲብ ንዙም ወፍገሪት ውቅል ለልሀይብ ሽቅል ክም ልተንከብ ሐቆለ ሐበረ። መደርሲን፣ ደረሳ፣ ልጃን ዋልዴን፣ ውዛረት ተዕሊም፣ እዳራት ወብዕዳም መሽተረከት ምን አዳለዮት ስታቲብ ወዲብ ፍዕል አውዐሎቱ እብ ሕበር ወእብ መዓወነት እግል ልሽቀው አትፋቀዳ። ዲብላ ቀርበ ጌማም፣ ዐደድ ሐሊፍ ደረሳ ምነ ሐልፈት ሰነት ወሱክ ክም አርአ ምናታ፣ እምበል ዲብ መድረሰት እብትዳእየት፣ ዲብ ምግባይት ወካልኣይት ደረጀት ልሳዕ ዲብላ እብ ውዛረት ተዕሊም እግል ልታመም ለልጠለብ መቀየሲ ብጹሕ ሰበት ይሀላ፣ ዲብለ መጽእ ሐምስ ሰነት እብ ለትደቀባ እግል ልትከደም ዲቡ ክምቱ ተሐበረ። እብ ደረጀት ምዴርየት መሻረከት አንሳት ዲብ ቀደም ድራሰት 48.7 ምእታይት፣ ዲብ እብትዳእየት 45.6 ምእታይት፣ ዲብ ምግባይት ደረጀት 49.6 ምእታይት፣ ዲብ ካልኣይት ደረጀት ህዬ 54.8 ምእታይት ክም በጽሐ፣ በቃዐተንመ ዲብ ወስክ ክም መጽአ ዋድሕ እት ገብእ፣ ምን ገሽለት ኮሮና ቫይረስ እብ ገበይ ኤሌክትሮንያት ለትሀየበ ድራሰት፣ ደረሳ ምን ዐግሎ ድሩስ እግል ኢሊሪሞ ሰዳይት ክም ወዳ ትሸርሐ። መሻርከት ዲብላ ቀርበ ተቅሪር ሐቆለ ሀድገው፣ ልባስ ደረሳ በህለት ዩኒፎርም ሕስር እግል ልትሀየቡ፣ ድሩስ ናይ ወክድ አምሱይ ለለአነብት እበ ገበይ እግል ትትረኤ፣ ዶር መጅተማዕ ዲብ አትሳናይ ወአትሓየሶት ብንየት ተሕትየት መዳርስ እግል ልትደቀብ ክምሰልሁመ፣ እብ ውዛረት ዐመል ወራዐዮት እጅትማዕየት እግል ሕጉዛም ላቶም ደረሳ ለትገብእ ሰዳይት እት ፍንጌ መዳርስ መዓወነት እግል ተሀሌ ለልብል አራእ ቀደመው። መስኡል ፈርዕ ውዛረት ተዕሊም አቅሊም ዐንሰበ አሰይድ ክፍላይ ዐንደሚካኤል እብ ጀህቱ፣ ድራሰት እብ ፍገሪት ሰኒ እግል ልትጋየስ፣ ምስል ናይ ሽቅል መሽተርከት እንዴ አመሕበርከ ጌማም ሰኒ ውድየት እንዴ ቀደመ ሐል እግል ሕዝየት ሰበት ሰዴ፣ እብ ትሉሉይ እግል ልሸቀ ዲቡ ክም ወጅብ ሳደቀ ዲቡ። ወኪለት እዳረት መዲነት ከረን አሰይዳ ለተንጉስ አብርሃ ህዬ፣ ተጠውር ወጠን ዲብ ድራሰት እብ ለገብእ ፊራሮ ሰበት ልትአከድ፣ በቃዐት መድረሰት እግል አከዶት ዲብ ለገብእ ጅህድ፣ እዳረት ክም ዲመ መዓወነታ ክም ተአዘይድ አከደት። ዲብ ምዴርየት ከረን፣ 84.4 ምእታይት አንሳት ለልትረከበ ዲቦም፣ 25881 ደረሳ ድሩሶም ዲብ ታብዖ ክም ሓገው ምን ለፈርዕ ለትረከበት ሐብሬ ተአፍህም። መጥመጦርለ በርናምጅ ሸቲል እግል አደቀቦት ገብእ ለህለ ጅህድ፣ ሰሪት ዕጨይ እግል ልትከረዕ ምስዳራት ትሩድ ልትነሰእ ክም ህለ፣ ፈርዕ በዐል ሰልጠት ዕጩይ ወሐይዋን ከደን ሸርሐ። እተ ለሐልፈ ሰማን ወሬሕ እብ ለገብአ ወራታት መራቀበት በረ ምን ቃኑን ጽልመት እንዴ ተሐየገው፣ እብ መጽዕን እስክ ማይ ድመ ወዐረዘ፣ ክምሰልሁመ እስክ ብዕደት መዳይን እግል ልእቴ ለጀረበ 420 ኩንታል ዕጨይ ወ400 ዐሺነት ፈሐም ክምሰል ጸበጠ፣ መስኡል ለፈርዕ አሰይድ መሐመድ ጌታ ፍለ ሐበረ። ለእብ ወክድ ወክዱ ለትጻበጠ ዕጨይ ወፈሐም 90 ምእታይት ምን አቅሊም ጋሽ ባርከ፣ ለተርፈ 10 ምእታይት ህዬ ምን ምዴርየት ዐረዘ ለትበገሰ ክምቱ ሐቆለ ሐበረ። እሊ ዲብ ርዝቅ ዕጨይ ሽንርብ ለለሐድግ አሽቃል እኩይ እግል ክርዐቱ፣ ሙጅተማዕ መታብዐቱ ወመዓወነቱ እግል ለዓቤ ትፋነ። እሊ ክእነ ዲብ እንቱ፣ ዕጨይ ዲብ ለአሰርቶ ለትረከበው እብ ለትቀረረ ዲቦም ቀራመት ግሩሽ፣ እብ ዓመት ዝያድ 2.5 ሚልዮን ናቅፋ ዲብ ባንከት ሕኩመት ክምሰል አተ ለሐበረ አሰይድ መሐመድ ጌታ፣ እብለ እብ ለገብእ ለህለ ትሉሉይ አትፋዝዖት ወመታብዐት ሰሪት ዕጨይ እትለ ሰነት እለ እብ ሐድ 70 ምእታይት ክምሰል ነቅሰ ሐበረ። ፈርዕ በዐል ሰልጠት ዕጨይ ወሐይዋናት ከደን እት ደንጎበ፣ ክለን ደገጊት ለበንቱ ርዝቅ ዕጨይ ዲብ ዕቅበቱ ወገበይ ራትዕ ዲብ መንፈዐት ዲብ አውዐለቱ እብ ፈዛዐት እግል ልሻርከ ትፋነ። እስብዳልየት ውላደት ዕዳገ ሐሙስ ምን ምዕል ዲብ ምዕል ዲብ ልትወጀድ መጽእ እበ ህለ፣ አላት ጥውር ወካፊ መቅደረት አዳም ዲብ ዓፍየት እማት ወዓሉቅ ሽቅል ሰኒ ትወዴ ህሌት። ሜዲካል ዳይሬክተር ናይለ እስብዳልየት ዶክተር ክፍሌሱስ ተለ፣ እግል ኤሪነ እተ ሀበየ ሐብሬ፣ እትለ ሐልፈ 20 ወሬሕ ዝያድ 16,000 ዐመሲ መታብዐት ቀደም ወሐቆ ውላደት ክምሰል ወደየ፣ ዝያድ 33,000 ተሐት 5 ሰነት ለዓማሮም አጀኒት ወዓሉቅ ህዬ ፍድይት ክምሰል ነስአው ሐቆለ ሸርሐ፣ ዲብለ እስብዳልየት ለትፈረጀየ ሐድ 5100 ዐመሲ፣ ለ295 እብ ዐመልየት ክምሰል ወልደየ ወደሐ። መጥመጦርለ ለትሀየብ ክዳማት እብ ለገብአ አትፋዝዖት ዐደድለ መታብዐት ለወድየ ዐመሲ፣ ምን ናይለ ሐልፈት ሰነት እብ 9.2 ምእታይት ዐቦት ክምሰል ትሰጀለ ለሐበረ ዶክተር ክፍሌሱስ፣ ምስል ጼዋህን እብ ምራድ ኖሰን ፍሕስ ኤች.አይ.ቪ ኤድስ ምን ለወደየ 763 ዐመሲ ክልኤ ሌጠ ለቫይረስ ክም ጸንሐ ዲቦም ሸርሐ። ዲብለ እስብዳልየት ለሸቁ ሰብ ምህነት ዶክተር አቤል አብርሃም ወነርስ ምኔት ወልዳይ እብ ጀህቶም፣ ዲብለ እስብዳልየት ለዐለ ነዋቅስ ሰበት ተመ፣ እት ሽቅል ልትርኤ ለዐለ መሕገዝ ክምሰል ረሐ ሐቆለ ሸርሐው፣ ዲብ ልትወቀል መጽእ ለህለ ፈዛዐት ሙጅተማዕ፣ ዲብ ወቀሎት ዐውቴለ ሽቅል ፍገሪት ዐባይ ክምሰል ወዴ ሐበረው። መትነፍዐት ዲብለ ሀበያሁ ረአይ፣ ቀደም ውላደት ለገብእ መታብዐት፣ ዓፍየትከ ወዓፍየትለ ልትወለድ ግርዝ እግል ልትአመር ሰኒ ሴድያይ ክምሰልቱ ሐቆለ ሐበረው፣ ሰፋያ ሽቅል ናይለ እስብዳልየት ወፈዛዐት አንፋራ ሐመደየ። ዲብ ምዴርየት ጸሮና፣ እብ ርሒብ መሻረከት ሸዐብ፣ ደረሰ፣ ሄበት ክዳማት መአሰሳት ወሸቃለ መአሰሳት ሕኩመት እብ ለገብእ ለህለ ፊራሮ እግል ገማል፣ 2500 ሸትል ዕጨይ ክምሰል ሸተለ ወርሒብ አራዲ ክምሰል ዳወ ወኪል ኤሪና ሐበረ። ለዲብ ፊሾ ለትበህለ ድዋራት መድረሰት ምግባይት ደረጀት ለሸተለ ዕጨይ፣ ዲብላ ትትሐዘ ደረጀት ጀላብ እግል ልብጻሕ፣ እብ ደረጀት ሙጅተማዕ መታብዐት ወመራዐየት እግል ልግበእ ዲቡ፣ መክተብ ውዛረት ሐርስ ዲብለ ምዴርየት አትፋቀደት። ክልኤ ሄባይ ክድመት መአሰሳት ሰቡዕ ሸትል ክምሰል ሸትለ ወመስኡልየት መታብዐት ክምሰል ወደ ዲቡ ክም ሀለ ገብአ ምን ገብእ፣ መነዘመትለ ሽቅል ለገብእ በርናምጅ ሸትል እብለ ገበይ ሐቆ ጸበጠ፣ ለሔሰት ፍገሪት ክምሰል ልትረከብ ምኑ ተሐበረ። ሓይሳም ሙተቅብለትና መታብዐትኩም ዲብ ንስኤ፣ አዜ ዲብ አክባር ካርጅ እግል ንትዐዴ። ዮም 3 ሰብተምበር፣ እስራኤል እት ድዋራት መዲነት ደማስቆ ለህለ መዐስከር ዴሽ ሱርየ ወኢራን፣ ሱርየ እብ ጀህታ ዲብ እስራኤል ናይ ሚሳይል ህጁማት ክምሰል ወደየት ሐበረ። እሙር መርከዝ ተለቪዝዮን ሱርየ ዲብለ ነሽረዩ ተቅሪር ከበር፣ ለእብ እስራኤል ለገብአ ህጁም መብዝሑ እት ሀደፉ እንዴ ኢበጽሕ እብ ቅዋት ድፋዕ ጀው ክምሰል ፈሽለ ሐቆለ ሸርሐ፣ ዲብ አላት ክምሰል ጀረ ላኪን ሐበረ። ለመርከዝ ቴሌቪዝዮን ለእብ እስራኤል ለትለከፈ ሚሳይል ዲብ ፈሽል ለለርኤ ሙትሐርክ ምስወርመ ናሽረ። እስራኤል እሊ ዲብ ሱርያ ለወዴቱ ህጁም ሚሳይል ምን ልብናን ክም ለክፈቱ ለሸርሐው ሰብ መዝ ድፋዕ ልብናን መቃወመቶም ሻርሓም ህለው። እስራኤል እብ ጀህታ ለምን ሱርያ ለገብአ ህጁም ሚሳይል ዲብ ድዋራት በሐር ምግባይት ክምሰል አፍሸለቱ ሐበረት። እስራኤል ዲብ ሱርያ ለሀለ መዓስከር ኢራን ወስሉሕ ሐሽም ሕዝበላህ ህጁማት ዲብ ወዴ እሊ ናይ ሰልፍ ምንመ ኢኮን፣ ሱርያ ህጁም ሚሳይል ክም ወዴት ዲብ ልትሐበር ላኪን እብ ሑድ ቅያስ ክምሰልቱ ልትሐበር ሀለ። እሊ ተጠውራት እሊ፣ እግለ ዲብ መንጠቀት ምግባይ ምፍጋር ጸሓይ ለሀለ መትሐዋራር እብ ዓመት፣ እት ፍንጌ እስራኤል ወኢራን ለሀለ ህዬ ፍንቱይ ለኬልም ክምሰልቱ መሐልሊን ጌማሞም ለህይቦ ህለው። ዲብ አምሪከ ዘሀይፍ ለትሐበረ ዲቡ ሞጅ ኢዳ እብለ አትለዩ ብቆት ታርቅ ምን ልውሕዶ 45 ነፈር ሞተው። እብ ሰበብላ ብቆት ጠቢዐት ዲብ ብንየት ተሕትየት እብ ዓመት ዲብ አብያት ሰከን ህዬ ፍንቱይ ክቡድ ደማር ክምሰል አጅረ፣ እብ ሰበብ እሊ ህዬ አምኣት አላፍ ምን መሳክቦም ክምሰል ትሸዕተረው ተቃሪር ለሐብር። ለብቆት ዝያድ 18 ቢልዮን ዶላር ለልትቀየም ከሳር ማልየት ክምሰል አጅረ ለተቃሪር እብ ተውሳክ ለአፍህም። እባ ብቆት ኒውዮርክ ወኒው ጀርሲ ምንላ ብዕዳት ድዋራት አምሪከ እብ ዝያድ ሰበት ደመረያ፣ ሻፍገት ሓለት ብጽዓ ክምሰል አዋጀያ ተአመረ። እሊ ክነት ሀለ፣ ሕኩመት አምሪከ እብ ሰበብላ ዲብ እንክር ቅብለት ናይለ ውላየት ካሊፎርንያ ጃሪ ለህለ ነድባዕ ሻፍገት ሓለት ብጽዓ እውጅት ህሌት። ለዝያድ 82 እልፍ ሄክታር ጨበል ረምቦ ለወደ ነድባዕ፣ እስክ እለ 23 ምእታይት ሌጠ ዲብ ሐን መራቀበት ክምሰል ወዐለ ለሸርሐው ሰብ ሰልጠት አቅሰኖት እሳት ካሊፎርንያ፣ ለአጅረዩ ለህለ ደማር አላት ወድዋር ዲብ ዘይድ መጽእ ክምሰል ህለ አፍሀመው። ዲብ ውላየት ካሊፎርንያ ጃሪ ለህለ ሐፋነት ጀው ወወላውል ለባጽሐ ዲቡ ሓለት ጀው፣ ለነድ ዲብ ሐን መራቀበት ዲብ ወዓለቱ ገብእ ለህለ ጅህድ ለዐንቅፉ ክምሰል ህለ ልሸረሕ። እብ ደረጀት ዐለም ዲብ ዘይድ መጽእ ለህለ ብቆት ነድባዕ ወሰኮት ሐፋነት እዲነ ለሰበበዩ ክምሰልቱ ለትሐበር። ዲብ እንክር ግብለት ናይ ጅምሁርየት ኮንጎ፣ ዲብ ተዕዲን አልማዝ ለሸቀ ሸሪከት ብሕተ፣ እብለ ጀረ ክስሐ ማይ ክቡድ እንደ ትበሀለ ለሸርሐ ከሰር አዳም ክምሰል ጀረ ተሐበረ። ውዛረት ድዋር ዲብላ አፍገረቱ ሸሬሕ፣ ለክስሐ ምን መአሰሰት ተዕዲን አልማዝ እብለ ጀረ መትከዓይ ስሙም መዋድ ክምሰል ጀረ ሐቆለ ሸርሐ፣ እስክ እለ 12 ነፈር ሞይቶ እት ህለው፣ ዝያድ 4500 እብ ክቡድ ክምሰል ሐመው ተሐበረ። ለመአሰሰት ተዕዲን ዲብላ ሸቀ ዲቡ ለህለ ድዋር ለህለ ነህር ሕብሩ ቀይሕ ክምሰል ባደለ ሐበረት ለውዛረት፣ ብዝሓም ዐሳ ወብዕዳም ሐይዋናትመ ክምሰል ሞተው ሐቆለ ሸርሐ፣ በለት ስካን ማይ ናይለ ነሀር እግል ኢልትነፍዖ ወፈርያት ለነሀር እግል ኢልትመወኖ ቀራር ሕሉፍት ህሌት። ወራታት ለተዕዲን ለተዓቤ ታብዕ ዲብ አንጎላ መርከዝ ለባ ናይ ብሕተ መአሰሰት ተዕዲን አልማዝ፣ እብ ሰበብ እሊ ለህበቱ ሸርሕ ምንመ ኢሀለቡ፣ ውዛረት ድዋር ናይለ ጅምሁርየት በህለት ኮንጎ ላኪን፣ ድየት እግል ትድፋዕ ክምሰል ልትጠለብ ምነ ሕብርት ህሌት። ዲብ ድዋራት ረዪም አፍሪቅያ ለገብእ ተዕዲን አርዛቅ ለሰበበዩ ክስሐ፣ ከሳር አዳም ወድዋር ደማር ክምሰል ለአጀሬ ተቃሪር ዋድሕ። ሓይሳም ሙተቅብላትነ፣ ለእግል ዮም ዱሉይ ለዐለ አክባር ቀደም ተምም። አርእስ አክባር እብ ድግማን። ዮም እብለ ገብአ መርመራታት አርበዕ ምዋጥን ኮሮና ቫይረስ ጸንሐ ዲቦም። እት ከረን ድራሰት እብ ጅንስ ለሐሰ እግል ልግበእ መትፋቀድ ቀርበ። ዲብ ምዴርየት ጸሮና 2500 ሸትል ዕጨይ ትሸተለ። እስራኤል ወሱርያ ሕድ ህጁማት ሚሳይል ክምሰል ወደያ ተአመረ። ዲብ አምሪካ ዘሀይፍ ለትሐበረ ዲቡ ሞጅ ኢዳ ጀረ። ዲብ ሸቅል ተዕዲን ጅምሁርየት ኮንጎ ለጀረ ክስሐ ዔማት ማይ ከሳር አጅረ ትበሀለ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም ዱሉያም ለዐልነ አክባር ቀበት ዐድ ወካርጅ ዲብ ልታም ሀለ፣ አዘ ታብዕ ታርፍ ለሀለ በራምጅነ እግል ነዐዴኩም ቱ።